Allah Baulalo, Allah Baulalo, Bulli Jiba Puri Sahara, Puri Rekon Hei Pora Tori Chighara, Allah Baulalo, Bulli Jiba Puri Sahara, Jamuna Kari Chisiye Mahoda Dhiku, Kadaba Kari Chisiye Kapawa Daku, Jamuna Kari Chisiye Mahoda Dhiku, जमुना करी थी सिये महोदा धीकु कदम करी थी सिये कापावा डाकु कुंजवना करी थी से सिरिये मंदिरा कौन है युरुजा गार्दा था बोतारो कौन है युरुजा गार्दा था बोतारो किये सब उजिपारी बो माया कुतारा अलो बाउललो बुली जी बापुरी सहरा पुरी रखा नहीं है परा तोड़ी थी घरा अलो बाउल अलो बुली जी बापुरी सहरा लक्ष्मी शांतारी नीचे राधिका रानी मनोजारी बाढ़ू सदी टक्का तो रानी लक्ष्मी शांतारी नीचे राधिका रानी मनोजारी बाढ़ू सदी टक्का तो रानी छपना भोगी खाई वो छपना भोगो साथिये पाउटी और नौरों धाती आगो छपना भोगी खाई वो छपना भोगो साथिये पाउटी और नौरों धाती आगो जेते पन्ना पढ़ियारी सबुआ में गोपोनारी जेते पन्ना पढ़ियारी सबुआ में गोपोनारी बड़े रामो भाई सगे ओ छोटी तारा अलो बाउल अलो बुली जीबा पुरी सहरा पुरी रेकन है इपरा सोरी थी घरा अलो बाउल अलो नवदिनात्मक का यात्रा रे महाप्रभु जगन्नाथ श्रीमंदिर छाड़ी श्रीगुंडिचा मंदिर रो आरप्प मंडप पर दर्शन देउचंती श्रीजीव ए महाप्रभु को नवदिनात्मक का यात्रा रे रथ यात्रा ठारू गोटी पहुंडी आरप्प दर्शन पर्यंत सबुठी भक्तंकर सुअ ही सुअ महाप्रभु को किए केउभय भाव रे निवेदन करछि ताहा वर्णना करिबा संभव न हो किंतु महाप्रभु को पाखरे समस्ते हात टेकी महाप्रभु को पाखरे निजर गुहारी जणाउछंती एवं महाप्रभु को पाखरे परिवार रो मंगल कामना करछंती तेबे एभय अनन्य दृश्य सामना को आसुछि किए नृत्य माध्यम रे महाप्रभु को पाखरे निजर आत्मसमर्पण महाप्रभु को मध्य निजर अवध्य महाप्रभु को निकट निज को समर्पित करछि त के महाप्रभु को पाखरे महाप्रभु को भजन गाई महाप्रभु को पाखरे निज को समर्पित करछि से भई भाव रे नयागढ़ रु कुंज साहू नामक जने वयस्क वृद्धा जे कि महाप्रभु को दर्शन करबा पई जते ब नयागढ़ रु आसी पुरी रे अवस्थान करछंती से समय रे से महाप्रभु को पाखरे हात टेकी महाप्रभु को विभिन्न भजन गाई से महाप्रभु को पाखरे निज को समर्पित करछंती आलोचना करबा आम सहित कुंज साहू अछंती मध्य आगे अर्गस न्यूज को स्वागत आमे देखुछु आपन को आपन भजन गाई महाप्रभु को पाखरे निज को मध्य समर्पित कर दउछंती टिके भजन रु ही आरंभ करबा एवं आपन केउठु आसितले ता परवर्ती छानिबा जानिबा प्रथमे केतु भजन टिके छुनिबा एवं आमो दर्शक मान जानिबे भजन केमिति महाप्रभु को पाखरे आपन भजन गाई कि केमिति महाप्रभु को पाखरे निज को समर्पित करछंती नारायण हे मोर प्रणति घेना नारायण हे चतुरशिपति चतुर भजा मूर्ति चरण कमले गली शरण नारायण हे मोर प्रणति घेना नारायण हे गभीर जल रे नक्र कबल रे परिपरा डाक देला बारण चक्रपेशी प्रभु नक्र संहारिल बारण रो अर्थ कल हरण नारायण हे मोर प्रणति घेन नारायण हे हरिणी को घर विपद उतारिल निष्ठुर व्याध को करि मारण कुरुष भाम धेल जानी बारिल पांचाली कसन कल मोचन नारायण हे मोर
ପ୍ରଣତି ଘେନ ନାରାୟଣ ହେ ନରସିଂହ ରୂପେ ହିରଣ୍ୟବଧିଲ ଧରାଭରା ଉଷାଶିଲ ଆପଣ ସର୍ବଦା ମହତ ପ୍ରଭୁ ଆବିର୍ଭୂତ କଳୁଷନାଶନ ବିଶ୍ୱଭୂଷଣ ନାରାୟଣ ହେ ମୋର ପ୍ରଣତି ଘେନ ନାରାୟଣ ହେ ଚତୁର ଶ୍ରୀପତି ଚତୁର ଭୋଜ ମୂର୍ତ୍ତି ଚରଣ କାମରେ ଗଲି ଶରଣ ନାରାୟଣ ହେ ନନ୍ଦର ନନ୍ଦନ ଭକତ ବନ୍ଦନ ଗୋପିନୀ କହେଲ ଦିନ ସାରଣ ମଥୁରା ଗମିଲ କଂସକୁ ନାସିଲ ଦୂର କଲା ଉଗ୍ର ସେନ କଷଣ ନାରାୟଣ ହେ ମୋର ପ୍ରଣତି ଘେନ ନାରାୟଣ ହେ ଆଜ୍ଞା ମହାପ୍ରଭୁଙ୍କ ପାଖରେ ଏମିତି ଅନେକ କିଛି ଭଜନ ଗାଇ ମହାପ୍ରଭୁ ରଥାଉଡ଼ ଅବସ୍ଥାରୁ ମହାପ୍ରଭୁଙ୍କ ଆରୋପ ମଣ୍ଡପ ପର୍ଯ୍ୟନ୍ତ ପ୍ରତ୍ୟେକ ଜାଗାରେ ଆପଣ ମହାପ୍ରଭୁଙ୍କ ପାଖରେ ଟିକେ ମହାପ୍ରଭୁଙ୍କ ଆଖିକୁ ଆପଣଙ୍କ ଆଖି ମିଶିଗଲା ପରେ ଏ ଭଜନ ଆପେ ଆପେ ବାହାରି ଯାଉଛି ମହାପ୍ରଭୁଙ୍କୁ ଦର୍ଶନ କରି କେତେ ଶାନ୍ତି ମିଳୁଛି ଆଜ୍ଞା ଆଜ୍ଞା ମୋତେ ଭଲ ଶାନ୍ତି ମିଳୁଛି ମହାପ୍ରଭୁଙ୍କୁ ଦର୍ଶନ କଲା ମାତ୍ରେ ମୋର ଆଉ ରୋଗ ବ୍ୟାଧି କୌଣସି ପ୍ରକାର ନାହିଁ ଯେତେବେଳେ ଡାକିଲେ ହେ ରୋଗ ବି ଭଲ ହେଇଯାଉଛି ତାକୁ ସଦାବେଳେ ମୁଁ ସ୍ମରଣ କରୁଛି ହେ ଜଗନ୍ନାଥ ମୋତେ ରଖ ସଂସାରରେ ରଖ ଯେତିକି ଦିନ ରଖିଲାଣି ମୋତେ ସୁବିଧାରେ ନେଇଯାଅ ସୁବିଧାରେ ନେଇଯାଅ ମୋତେ 78 ବର୍ଷ ହେଲାଣି ଆଉ ମୁଁ ଆଉ ଯେମିତି ଘାଣ୍ଟି ନହେବି ମୋତେ ସେଠି ନେଇଯାଅ ମୋତେ ନେଇଯାଅ ଏମିତି ଚାଲୁଥିବି ବ୍ରହ୍ମାଣ୍ଡ କର୍ତ୍ତା ସେ ସବୁକିଛି ବୁଝିପାରନ୍ତି ସବୁକିଛି ଜାଣିପାରନ୍ତି ତାଙ୍କ ନିର୍ଦ୍ଦେଶରେ ହିଁ ଦିନ ହୁଏ ଆଉ ରାତି ବି ହୁଏ ଏ ମହାପ୍ରଭୁଙ୍କ ପାଖରେ ଚକା ଆଖି ସହିତ ଆପଣଙ୍କ ଆଖି ମିଶିଗଲା ପରେ ଆତ୍ମା କେତେ ଶାନ୍ତି ମିଳୁଛି ଶାନ୍ତି ମିଳୁଛି ଆଖି ମିଶିଗଲା ଭଳିଆ ଲାଗୁଛି ମୋତେ ଶାନ୍ତି ଲାଗୁଛି ମୁଁ ଅଧାରାତିରୁ ଉଠିକିରି ଗାଧେଇକି ଯାଉଛି ମୁଁ ଭଗବାନଙ୍କୁ ସଦାବେଳେ ସ୍ମରଣ କରୁଛି ଦିନ ରାତି ସଦାବେଳେ ଭଗବାନଙ୍କୁ ଡାକୁଛି ହେ ଚକା ଆଖି ମୋତେ ଦୟାକରିକି ଶାନ୍ତିରେ ମୋତେ ନେଇଯାଅ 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 ମୋର ଆଉ କିଛି ଲୋଡ଼ା ନାହିଁ 11 ନାତି ଗୋଟିଏ ନାତୁଣୀ ବୁଢ଼ୀ ମଲାଣି 7 ବର୍ଷ ହେଲା ଆଉ ମୋର 3 ପୁଅ ସବୁ ପ୍ରକାର ଦୁଇ ଝିଅ ମହାପ୍ରଭୁଙ୍କ ପାଖରେ ଶରଣ ଆପଣ ଶାନ୍ତି ଶାନ୍ତି ଅଛି ସମସ୍ତେ ଶାନ୍ତିରେ ଅଛନ୍ତି ମୋ ପରିବାର ମହାପ୍ରଭୁଙ୍କ ଆଶୀର୍ବାଦରୁ ପରିବାର ପୁରା ଶାନ୍ତିରେ ହଁ ପରିବାର ଶାନ୍ତିରେ ପ୍ରତ୍ୟେକ ଦିନ ଆଜ୍ଞା ଆସନ୍ତି ମହାପ୍ରଭୁଙ୍କ ପାଖରେ ମହାପ୍ରଭୁଙ୍କୁ ଟିକେ ଦର୍ଶନ କରନ୍ତି ଶ୍ରୀମନ୍ଦିର ହଉ ଗୁଣ୍ଡିଚା ମନ୍ଦିର ହଉ ପ୍ରତ୍ୟେକ ଦିନ ଆସନ୍ତି ନା କେବଳ ରଥଯାତ୍ରାରେ ମହାପ୍ରଭୁ ସବୁଦିନ ଆସୁଛି ମୁଁ ପ୍ରତ୍ୟେକ ଦିନ ସକ୍ରବେଳା ଆସୁଛି ଉପରବେଳା ଆସୁଛି ଦୁଇବେଳା ଯାକ ଭଜନ ଗାଉଛି ସେ ମୁକ୍ତି ମଣ୍ଡପ ଆଗରେ ଅନ୍ତଃସୟନ କରିଛନ୍ତି ଠାକୁର ସେଇ ଅନ୍ତଃସୟନ ଠାକୁରଙ୍କ ପାଖରେ ଭଜନ ଗାଇଲେ ଆତ୍ମାକୁ ଶାନ୍ତି ମିଳେ ଶାନ୍ତି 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 ମିଳୁଛି ଶାନ୍ତି ମିଳୁଛି ନିଶ୍ଚିତ ଭାବରେ ଇଏ ଥିଲା ପ୍ରତିକ୍ରିୟା ଯେ ନୟାଗଡ଼ରୁ ଜଣେ ବୃଦ୍ଧ ଯେ ମହାପ୍ରଭୁଙ୍କୁ ଦର୍ଶନ କରିବା ପାଇଁ ପ୍ରତ୍ୟେକ ଦିନ ଶ୍ରୀମନ୍ଦିର ଶ୍ରୀଗୁଣ୍ଡିଚା ମନ୍ଦିର ଆଡ଼ପ ମଣ୍ଡପରେ ମହାପ୍ରଭୁଙ୍କୁ ଦର୍ଶନ କରୁଛନ୍ତି ଏବଂ ନିଜର ମଧ୍ୟ ଭଜନ ମାଧ୍ୟମରେ ମଧ୍ୟ ମହାପ୍ରଭୁଙ୍କୁ ନିଜ ମହାପ୍ରଭୁଙ୍କ ନିକଟରେ ନିଜକୁ ସମର୍ପିତ କରୁଛନ୍ତି ଏବଂ ମହାପ୍ରଭୁଙ୍କ ଚକା ଆଖି ସହିତ ଆଖି ମିଶାଇ ଭଜନ ଟିକେ ଗାଇଲେ ଆତ୍ମସନ୍ତୋଷୀ ମିଳେ ବୋଲି ମଧ୍ୟ ସେ ପ୍ରତିକ୍ରିୟା ରଖୁଛନ୍ତି ଏହିଭଳି ଭାବରେ ଅନେକ ଲୋକେ ଅଛନ୍ତି ଏକାଧିକ ଲୋକେ ଅଛନ୍ତି ଯିଏକି ମହାପ୍ରଭୁଙ୍କ ପାଖରେ ନିଜକୁ ସମର୍ପିତ କରିଥାନ୍ତି ବିଭିନ୍ନ ନୃତ୍ୟ ବିଭିନ୍ନ ସଙ୍ଗୀତ ବିଭିନ୍ନ ଭଜନ ମାଧ୍ୟମରେ ତେବେ ଇଏ ଅନନ୍ୟ ଦୃଶ୍ୟ କେଉଁଠି ନା କେଉଁଠି ଗୋଟିଏ ନିଆରା ମହାପ୍ରଭୁଙ୍କ ଲୀଳା ମହାପ୍ରଭୁଙ୍କ ଯେଉଁ ଲୀଳା ଇଏ କେଉଁଠି ନା କେଉଁଠି ଗୋଟିଏ ନିଆରା ପୁରୀରୁ ଭିଡ଼ିଓ ଜର୍ଣ୍ଣାଲିଷ୍ଟ ଦୀପକଙ୍କ ସହ କାଳୁଚରଣ ସାହୁ ଅର୍ଗସ୍ ନ୍ୟୁଜ୍